ཡ་ཀ་ས་ཇུ། དེ་ནས་ཡང་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་ང་འཕགས་པ་སྤྱན་རས་གཟིགས་ཀྱི་དེ་ནས་སྐུ་ཚེ་མཛད་རྣམ་མི་སྐོར་ལ་ང་ཏང་ཞུན་སྐྱོད་དེན་ཨིན་ན་མདང་ཞག་གཉིས་ཡང་ཞུ་མ་ཐུབ། ལ་ཞིག་གི་བཞག་སྟེ་ད་དེ་རིང་དེ་ནས་ཨི་སང་ང་ལ་ང་ཏང་མདང་ཁར་ཅན་ཇག་ཀུན་དེ་ནས་འཕགས་པ་སྤྱན་རས་གཟིགས་དང་དེ་ནས་དག་ས་ང་ཏང་བདེ་བ་ཅན་ནི་སྐོར་སངས་རྒྱས་འོད་དཔག་མེད་དེ་འབྲེལ་བ་ཞུས། ད་དེ་རིང་དེ་ནས་ང་ཏང་འཕགས་པ་སྤྱན་རས་གཟིགས་དང་རྗེ་བཙུན་སྒྲོལ་མའི་དེ་ནས་གཉིས་ཀ་དེ་ནས་ད་འབྲེལ་ཀ་ཟུག་ཞིག་ཡོད་ཀྱག་ཞུ་མཁན་པོ་ཙ་པིག་ཞུ་ན། འོ་ད་སྤྱིར་བཏང་ནས་དེ་ནས་ང་ཏང་སྤྱན་རས་གཟིགས་དང་རྗེ་བཙུན་སྒྲོལ་མ་གཉིས་ལ་གསང་སྔགས་ཀྱི་རྒྱུད་སྡེ་ཀུན་ནི་ནང་ནས་ཧ་ལ་ལེ་གསང་སྔགས་ཀྱི་རྒྱུད་སྡེ་གཞུང་ཀུན་ནི་ནང་ནས་གསུང་ཚུལ། དེ་ནས་བདེན་པ་ག་ད་ཨི་ཟུག་ག་རྒྱུད་སྡེ་ང་ཏང་གསུང་རབ་ཡོད་ནོག་པ། གསུང་རབ་དེ་ནས་མང་ཆེ་བའི་ནང་དུ་སྐུ་དངོས་མ་དང་དེ་ནས་སྤྲུལ་པའི་ཞུ་ད་ཧ་ལ་སྐུ་དངོས་སུ་དང་དེ་ནས་སྤྲུལ་པའི་སྤྲུལ་པ་མང་པོ་ཞིག་གིས་དེ་ནས་ཕན་ཚུན་བར་ལ་དེ་ནས་ཐུན་མོང་མ་ཡིན་པའི་འབྲེལ་བ་ཡོད་ད་ནི་ཡོད་མཁན་ནི་སྐོར་མ་མང་པོ་ཞིག་ང་ཏང་གསུངས་ཏེ་ཡོད་དེ་ནོག་ཧ་ལ་ལེ། ད་དེ་བ་དེ་ནས་ཀ་ཟུག་ག་ང་ཏང་ཅིག་ཡང་མཚོན་དོན་ཙོགས་པོ་ཀ་ཟུག་ཞིག་ཡོད་ཀྱག་ཟེར་ན། དཔེར་ན་འཕགས་པ་སྤྱན་རས་གཟིགས་བཞུགས་སའི་དེ་ནས་ཞིང་ཁམས། ང་ཏང་ཞིང་ཁམས་མི་ཆ་ནས་ཞུ་ན་དེ་ནས་དག་ས་ང་ཏང་རི་བོ་པོ་ཏ་ལ་ནོག་པ། ད་ཨི་ཟུག་ང་ཏང་པོ་ཏ་ལ་ཞུ་ར་པོ་ཏ་ལ་ཞུ་ན་ཀ་ཏོ་དག་ས་ང་ཏང་གྲུ་འཛིན་ལ་ཞུ་ར་ནོག་པ། བཞུགས་ཁོ་ནི་འཕགས་པ་སྤྱན་རས་གཟིགས་ཀྱི་དེ་ནས་ཕོ་བྲང་། རི་བོ་དེ་ནས་པོ་ཏ་ལའི་རྩེ་མོར་འཕགས་པ་སྤྱན་རས་གཟིགས་ཀྱི་ཕོ་བྲང་དང་དེ་ནས་རིའི་འདབས་སུ་རྗེ་བཙུན་སྒྲོལ་མའི་ཞིང་ཁམས་ཡོད་པའི་ཡོད་དེ་ནོག་གསུང་མཁན་དང་། དེ་ནས་སྐུ་གཉིས་ཀྱི་དེ་འཕགས་པ་སྤྱན་རས་གཟིགས་ཀྱི་སྐུ་དང་རྗེ་བཙུན་སྒྲོལ་མའི་དེ་ནས་སྐུ་ཡིན་ན་དེ་ནས་ཐུན་མོང་མ་ཡིན་པའི་འབྲེལ་བའི་ཚུལ་ལ་དེ་ནས་སངས་རྒྱས་རྣམ་པར་སྣང་མཛད་ཀ་དེ་ནས་བཻ་རོ་ཙ་ན་བོ་དྷི་བཻ་རོ་ཙ་ནའི་ཞལ་ནས་དེ་ནས་རྗེ་བཙུན་སྒྲོལ་མ་ནི་སྤྱན་རས་གཟིགས་ཀྱི་ཐུགས་རྗེ་སྤྱན་ཆབ་ལ་དེ་ནས་འཁྲུངས་ཚུལ་གསུངས་ཡོད་དེ་ནོག་ཧ་ལ་ལེ། དཔེར་ན་ད་སྤྱན་རས་གཟིགས་ཀྱི་དེ་ནས་སྤྱན་ཆབ་ཞུ་ན་ད་ང་ཏང་ཆེ་སྟག་མ་ཅོ་ན་མཆི་མ། སྤྱན་ནི་དེ་ནས་མཆི་མ་ནི་དེ་ནས་འཁྲུངས་མཁན་ནི་ཚུལ་པོ་གསུང་བ་མཛད་དེ་ཡོད་ཀྱག། འོ་ད་དེ་བའང་དེ་ནས་ཅི་ཕིའ་དེ་ནས་སྤྱན་ཆབ་འཁྲུངས་ཀྱག་ཞུ་ན། འོ་ན་ཁོང་འཕགས་པ་སྤྱན་རས་གཟིགས་མགོན་པོ་འོད་དཔག་མེད་དེ་དྲུང་དུ་གོ་མ་དེ་ནས་སྤྱན་རས་གཟིགས་ཀྱི་རྫུས་སྐྱེས་སི་ཚུལ་ལ་འཁྲུངས་ཏེ། དེ་ནས་དེ་དུས་ལ་འཕགས་པ་སྤྱན་རས་གཟིགས་ཀྱི་སངས་རྒྱས་ཀྱི་འཕྲིན་ལས་རྗེས་སུ་དྲན་ཏེ། ཧ་ལ་ལེ། དེ་ནས་ཐུགས་སི་ནང་ང་ཐུགས་རྒྱུད་ད་སངས་རྒྱས་ཀྱི་འཕྲིན་ལས་ཟེར་ན་སེམས་ཅན་ཨི་འཛམ་བུ་གླིང་ངི་སེམས་ཅན་ཙམ་ཞིག་ཡོད་ན་དེ་སེམས་ཅན་གུན་ནི་དེ་ནས་བདེན་པའི་སྙིང་རྗེ་དང་འོ་དེ་སེམས་ཅན་གུན་ནི་ཕིའ་འཕྲིན་ལས་ཧ་ལེ་འགྲོ་དོན་པོ་དེ་ནས་བདེན་པ་དྲན་ན་མཛད་དེ་ཐུགས་རྒྱུད་དེ་ནང་ང་བདེན་པའི་སྙིང་རྗེ་ཚད་མེད་དེ་སྙིང་རྗེ་འཁྲུངས་པིན་མོལ་འདུག་བ་ལེ། འོ་དེ་སྙིང་རྗེ་དང་ཐུགས་རྗེ་སྤྱན་ཆབ་བ་དེ་ནས་སྤྱན་ཆབ་པོ་སྤྱན་ནས་ལྷུང་ང་མཛད་དེ་བིང་ང་མཛད་དེ་འོ་ད་དེ་ག་ནས་གཅིག་ཏུ་དེ་ནས་སྤྱན་གཅིག་ནས་རྗེ་བཙུན་སྒྲོལ་མ་དང་གཅིག་དེ་དེ་ནས་ལྷ་མོ་ཁྲོ་གཉེར་ཅན་མ་གཉིས་འཁྲུངས་ཞུ་མཁན་པོ་དེ་ནས་ང་ཏང་གསུང་རབ་ཚང་མའི་ནང་མདོ་དང་དེ་ནས་རྒྱུད་དེ་ཅིག་ག་ཚང་མའི་ནང་དོན་གཅིག་པ་དོན་གཅིག་གཅིག་ཡིན་ནོག་མོལ་ཟེར་ནོག། འོ་ད་དེ་ནང་བཞིན་དེ་ནས་ང་ཏང་རྗེ་བཙུན་སྒྲོལ་མ་ཐུགས་རྗེ་ཆེན་པོའི་སྤྱན་ཆབ་ལ་དེ་ནས་འཁྲུངས་ཏེ་ནོག་ཞུ་མཁན་པོ་འོ་ང་ཏང་ག་རུ་བཤད་ད་མཛད་དེ་ཡོད་ཀྱག་ཟེར་ན་འོ་ད་མདོ་རྒྱུད་མན་ངག་ཞུ་ནོག་པ་ཧ་ལ་ལེ། དེ་ཚང་མའི་ནང་ང་དེ་ནས་ང་ཏང་ཁུངས་དང་ལུང་ཚང་མ་མ་དེ་ནས་ཁོ་རང་ང་ཏང་ཞུ་ན་བཙན་པོ་ཞུ་ཅེས་མེད་ན་ང་ཏང་ཁུངས་བཙན་པོ་ཡོད་དེ་ནོག་མོལ་ཏེ་ནོག། དེ་བ་བརྟེན་ཏེ་དེ་ནས་སྔན་མ་རྒྱ་གར་རེ་དེ་ནས་རྒྱ་གར་འཕགས་པའི་ཡུལ་ལས་དེ་ནས་པཎ་གྲུབ་ཞུས་ཏེ་ད་པཎྜི་ཏ་དང་གྲུབ་པ་ཐོབ་པ་སློབ་དཔོན་རྟ་དབྱངས་ཁོང་ཡང་དེ་ནས་ཐུགས་རྗེ་ཆེན་པོའི་བསྟོད་ཚོགས་ཞུ་མཁན་ཅིག་ཡོད་ཀྱག། དེ་ནའང་དེ་ནས་སྤྱན་ཆབ་བ་འཁྲུངས་མཁན་ནི་ཚུལ་བོ་མ་ནི་སྒོ་ནས་དེ་ནས་སྤྱན་ཆབ་བ་འཁྲུངས་མཁན་ནི་ཚུལ་ལི་སྒོ་ནས་བསྟོད་པ་མཛད་དེ་དེ་ནས་བསྟོད་བསྔགས་མཛད་དེ་ཡོད་དེ་ནོག་ཞུ་ཡ་ནོག། འོ་ད་ང་ཏང་ཅི་ནོག་ཟེར་ན། དེ་ད་དེ་ཀ་ནས་ང་ཏང་ད་ཅི་ནོག་ཟེར་ན་དོན་ནི་དེ་ནི་རྗེ་བཙུན་སྒྲོལ་མ་དེ་ཐུགས་རྗེ་ཆེན་པོའི་ཧ་ལ་ཐུགས་རྗེ་ཆེན་པོའི་དེ་ནི་སྙིང་རྗེ་ང་ཏང་སྙིང་རྗེ་རོལ་བ་ཙམ་དུ་འོ་ད་དེ་ནི་རྗེ་བཙུན་སྒྲོལ་མའང་དེ་ནི་འཕགས་པ་ཐུགས་རྗེ་ཆེན་པོའི་དེ་ནི་སྙིང་རྗེ་ཀ་ནས་འཁྲུངས་ཏེ་ནོག་ཞུ་མཁན་པོ་ད་བདེན་པའི་དེ་ནི་ཁོང་ནས་ཐུགས་རྒྱུད་གཅིག་གཅིག་སྐྱོད་ད་ལེ། ཧ་ལ་དེ་ན་ཙོགས་ལ་དག་ས་ང་ཏང་བོད་དི་ཆོས་རྒྱལ་ད་སྲོང་བཙན་སྒམ་པོའི་དེ་ནི་བཀའ་འབུམ་མི་ནང་ངང་དེ་ནི་ཐུགས་རྗེ་ཆེན་པོའི་སྤྱན་ཆབ་ལ་འཁྲུངས་ཞུས་ཏེ་ཧ་ལ་འཁྲུངས་པའོ་དེ་ནི་སྙིང་རྗེ་སྤྱན་ཆབ་ཡིན་ནོག་མོལ་ཏེ་ནོག། ད་སྙིང་རྗེ་སུའི་འཁྲུངས་ཏེ་ཡོད་ཀྱག་ཟེར་ན་འོ་ད་དེ་ནི་འགྲོ་བ་སེམས་ཅན་ཚང་མ་དེ་ནི་ཐུགས་རྗེ་མ་བཟོད་པའི་དེ་ནི་སྙིང་རྗེ་རང་མདངས་ཕི་ལོག་ག་བིང་ང་མཛད་པ་སང་འོ་དེ་ཐུགས་རྒྱུད་ཀྱི་སྙིང་རྗེ་ལ་འདི་ཐུགས་རྒྱུད་དེ་སྙིང་རྗེ་བ་སྙིང་རྗེ་ལ་ཡང་ལོགས་སུ་ཡང་ང་ཏི་ཞུ་ན་ཨ་ལག་ཅིག་ཡང་སོ་སོ་ཞིག་མ་ནི་མེད་དེ་ནོག་མོལ་ཏེ་ནོག། ད་ཞུ་ཅེས་དོན་དག་པོ་དེ་རྗེ་བཙུན་སྒྲོལ་མ་དང་དེ་ནི་འཕགས་པ་སྤྱན་རས་གཟིགས་གཉིས་ཀ་དེ་ནི་ད་གཅིག་གཅིག་ཡིན་ནོག་གསུང་ང་ནོག། དེ་ནི་སྐྱོད་ཚ་ལེ། ད་དེ་ན་ནང་བཞིན་ཅིག་དག་ས་ང་ཏང་ལྟོས་མོ་ད་དེ་བས་བཞེས་པ་སང་དེ་ནི་ང་ཏང་འཕགས་པ་སྤྱན་རས་གཟིགས་དང་དེ་ནི་རྗེ་བཙུན་སྒྲོལ་མ་གཉིས་ཀྱི་དེ་ནི་ང་ཏང་གསང་གསུམ་ཞུ་སྟེ་ཧ་ལ་གསང་བ་གསུམ་དེ་ནི་རོ་གཅིག་པ་ཞུ་སྟེ་ད་ཡུ་ཙ་པིག་ཤི་ཡང་གཅིག་ག་ནོག་ལ། རོ་གཅིག་པ་ཟེར་ན་མ་ནི་གཅིག་གཅིག་ཡིན་པ་སང་ད་དེ་བས་ཁེ་དེ་ཡིན་པ་སང་ད་དེ་བས་སྒོ་ནས་དེ་ནི་ང་ཏང་འོ་ཟུག་ག་སྦྱར་རྒྱུ་མ་མང་པོ་ཞིག་ཡོད་དེ་ནོག་ཧ་ལ་ལེ། དེ་བའང་དེ་ནི་ཡང་ང་ཏང་གསུང་རབ་ཁ་ཅིག་གི་ནང་ང་དེ་ནི་སྔན་མ་ཧ་ལ་ལེ་བསྐལ་པ་ཐོག་མ་མེད་པ་ནས་ཐོག་མ་མེད་པའི་སྔོན་སྔན་ཅིག་ནས་དེ་ནི་ཁོང་ཅི་ནས་དྲི་མ་མེད་པའི་འོད་སྣང་བ་ཞེས་བྱ་བའི་དགེ་སློང་ཞིག་ཧ་ལ་ལེ། དྲི་མ་དག་ས་ང་ཏང་དྲི་མ་ལྟོས་དེ་ང་ལང་ཞུས་ཏེ་དྲི་མ་མེད་པའི་འོད་ཀྱི་སྣང་བ་ཞེས་པའི་དགེ་སློང་ཞིག་ག་དེ་ནི་སངས་རྒྱས་དཔག་ཏུ་མེད་པ་སངས་རྒྱས་མ་མང་པོ་ཞིག་གི་དབང་བསྐུར་ར་མཛད་དེ། ཨ་ལ་བསྐུར་བ་ལ་བརྟེན་ཏེ་དེ་ནི་འོ་དེ་དགེ་སློང་པོ་དག་ས་འཕགས་པ་སྤྱན་རས་གཟིགས་ག་གྱུར་ཏེ། འོ་དེ་དགེ་སློང་པོ་དེ་མ་ཚད་པའི་འོ་དེ་དགེ་སློང་དྲི་མ་མེད་པའི་འོད་ཀྱི་སྣང་བ་ཞུ་མཁན་ནི་དེ་དགེ་སློང་པ་དེ་ནི་དེ་བཞིན་གཤེགས་པ་རིགས་ལྔའི་རིགས་ལྔའི། ད་དེ་བཞིན་གཤེགས་པ་རིགས་ལྔ་ཞུ་ན་ད་སངས་རྒྱས་ལ་དེ་བཞིན་གཤེགས་པ་སངས་རྒྱས་ལ་ཞུ་ན་བུདྡྷ་ཧ་ལ་ལེ། དེ་བཞིན་གཤེགས་པ་ཏ་ཐཱ་ག་ཏ་ཞུས་ཏེ་ཧ་ལ་ལེ། རིགས་ལྔ་ཟེར་ན་ཅི་ནོག་ཟེར་ན་ད་ཨི་ནང་ང་ཏང་སངས་དེ་ནི་ཤར་དུ་ང་ཏང་ཅི་ཞུ་ནོག་ཟེར་ན་རྡོ་རྗེ་རིགས། ལྷོ་རུ་རིན་ཆེན་རིགས། ནུབ་ཏུ་པདྨ་རིགས། བྱང་དུ་དེ་ནི་ལས་ཀྱི་རིགས། དབུས་སུ་སངས་རྒྱས་རིགས་ཟེར་ཏེ་འོ་དེ་རིགས་ལྔ་ནོག། འོ་དེ་རིགས་ལྔ་བའི་དེ་ནི་སུ་ནོག་ད། སངས་རྒྱས་ཀུན་སུ་ཟེར་ནོག། ཤར་དུ་རྡོ་རྗེ་སེམས་དཔའ། ལྷོ་རུ་རིན་ཆེན་འབྱུང་ལྡན། ནུབ་ཏུ་སྣང་བ་མཐའ་ཡས། བྱང་དུ་དོན་ཡོད་གྲུབ་པ། དབུས་སུ་རྣམ་པར་སྣང་མཛད་སོགས། ཁོང་ཚང་མའི་ཡེ་ཤེས་ཀྱི་ངོ་བོ། ཐུགས་རྒྱུད་དེ་ཡེ་ཤེས་ཀྱི་ངོ་བོའི་འོད་ཟེར་ཆེན་པོའི་དབང་བསྐུར་རེ་དུས་ལ་དེ་འོད་ཟེར་སྔ་མ་དང་ཕྱི་མ། ང་ལ་དབང་བསྐུར་ར་མཛད་མཁན་ནི་འོད་ཟེར་སྔན་མ་དང་། དེ་ནས་སྟིང་ནས་དབང་བསྐུར་ར་མཛད་མཁན་ནི་དེ་ནས་ཕྱི་མའི་ཕྱི་མ་གཉིས། འོ་དེ་འོད་ཟེར་སྔ་སྟིང་གཉིས་ཀ་དེ་ནས་ཡབ་ཡུམ་མ་གྱུར་ཏེ་དེ་འོ་འདྲེས་ས་མཛད་དེ་དེ་ཀ་ནས་རྗེ་བཙུན་སྒྲོལ་མར་གྱུར་ཏེ་འཇུག་ག་ནང་ཡང་རྒྱུད་ཀུན་ནི་ན་ཡོད་དེ་ནོག། ད་ཡུལ་ལས་རྒྱུད་དེ་ན་དེ་ཟུག་ཡོད་དེ་ནོག་མ་ལ་ནོག། ད་ཨི་བ་ཡང་ང་ཏང་པ་འགྲེལ་པ་བརྒྱབ་ན་མ་མང་པོ་འདུག། ད་ཕི་ལ་ང་ཏང་སྐབས་ཤིག་གི་ཀ་བོར་ས་ལ་འགྲིག་འདུག་ག་ལ། དེ་ཀ་ནས་དེ་ནས་སྤྱན་རས་གཟིགས་ཀྱི་ཐུགས་ཀ་ནས་འོ་ད་དེ་དུས་སུ་དེ་ནས་རྗེ་བཙུན་སྒྲོལ་མ་གྱུར་ར་རྗེ་བཙུན་སྒྲོལ་མར་གྱུར་བཞིན་འོ་ད་དེ་ཉིད་ལ་ལྟེ་བའི་ཀ་ནས་མོལ་ཏེ་ནོག། རྗེ་བཙུན་སྒྲོལ་མ་གྱུར་དེ་ཉིད་ལ་སྤྱན་རས་གཟིགས་ཀྱི་ཐུགས་ཀ་ནས་འོ་དེ་ཀ་ནས་དེ་ནས་སྤྱན་རས་གཟིགས་ཀྱི་ཐུགས་ཀ་ནས་འབྱུང་བའི་ཚུལ་སོགས་དེ་ཟུག་ག་འོ་དེ་འོ་དེ་ནས། ལྟེའོ་དེ་ནས་ཀ་ནས་རྗེ་བཙུན་སྒྲོལ་མར་གྱུར་བཞིན་སྤྱན་རས་འོ་རྗེ་བཙུན་སྒྲོལ་མར་གྱུར་ར་མཛད་དེ་རྗེ་བཙུན་སྒྲོལ་མ་འོ་དེ་ནས་སྤྱན་རས་གཟིགས་ཀྱི་སྙིང་གའི་ཀ་ནས་ཧ་ལ་ཐུགས་ཀ་ནས་འབྱུང་བའི་ཚུལ་སོགས་གསུང་ང་མཛད་དེ་ནོག་ཟེར་ཏེ་ནོག་ཧ་ལ། འོ་ད་དེ་སྐོར་དེ་ནས་དག་ས་ང་ཏང་ངི་དཔེར་ན་རྒྱལ་བ་དགེ་འདུན་གྲུབ་པའི་ཞལ་ནས་ད་རྒྱལ་བ་རིན་པོ་ཆེ་རྒྱལ་བ་དགེ་འདུན་གྲུབ་པ་ནོག་པ། དེ་བའི་ནང་ང་དེ་ནས་ཨི་ཟུག་གསུང་ང་མཛད་དེ་འདུག་ག་ལེ། ཐུགས་རྗེ་ད་དག་ས་ང་ཏང་ལེགས་བྲིས་མ་ཡིན་ཏེ་གི་ད་ལ་ལེགས་བྲིས་མའི་ནང་ང་ཀའོ་དེ་ནས་རྒྱལ་བ་དགེ་འདུན་གྲུབ་པས་མཛད་དེ་ནོག་པ་ལེ། ཐུགས་རྗེ་ཆེན་པོ་ཐུགས་རྗེ་རྣམ་འཕྲུལ་གྱིས། དུས་གསུམ་རྒྱལ་བའི་མཁྱེན་བརྩེ་ནུས་པ་རྣམས། རབ་མཛེས་ཕྲིན་ལས་བླ་མེད་སྐུར་བསྟན་པ། ཕོངས་པ་ཀུན་སྐྱོབ་སྒྲོལ་མའི་ཞབས་ལ་འདུད་མོལ་ཏེ་འོ་ཡིན་ནོག། ད་ལེགས་བྲིས་མའི་ནང་ནོག། ཇི་ཏུ་ཀའོ་དེ་ནི་དག་ས་ང་ཏང་རྒྱལ་མཆོག་དགེ་འདུན་གྲུབ་པའི་ལྗགས་རྩོམ་མཛད་མཁན་པོ། འོ་དེ་ན་ད་བདེན་པ་ལས་ཐུགས་རྗེ་ཆེན་པོའི་ཐུགས་རྗེ་རྣམ་འཕྲུལ་ཡིན་མོལ་ཏེ། དུས་གསུམ་རྒྱལ་བའི་མཁྱེན་བརྩེ་འདས་མ་འོངས་ད་ལྟ་སངས་རྒྱས་དུས་གསུམ་མའི་དེ་ནི་སངས་རྒྱས་ཐམས་ཅད་ཀྱི་མཁྱེན་པ་དང་བརྩེ་བའི་ནུས་པ་རྣམས་ལ་རབ་ཏུ་མཛེས་པའི་ཕྲིན་ལས་བླ་མེད་སྐུར་བསྟན་ན་མཛད་དེ། ཧ་ལ་ལེ་སུ་བ་མོལ་ཏེ་ནོག་ཟེར་ན་རྗེ་བཙུན་སྒྲོལ་མ་མོལ་ལ་མཛད་དེ་ནོག། ཕོངས་པ་ཀུན་སྐྱོབ་སྒྲོལ་མའི་འོ་ད་ང་ཏང་འཁོར་བའི་ནང་ང་ཧ་ལ་ལེ་ད་ཕོངས་པ་ཞུ་ཅེས་དོན་དག་པོ་ང་ཏང་ད་ཀ་མི་ཡོད་མཁན་ཧ་ལ་ཀུན་སྐྱོབ་དེ་ཚང་མ་ཧ་ལ་ཉམ་ཐག་ཡོད་མཁན་འུ་ཐུག་ཡོད་མཁན་པོ་ཚང་མ་སྐྱོབ་པའི་དེ་ནི་སྒྲོལ་མ་ངེ་རང་ཞབས་པ་འདུད་དེ་མོལ་ཏེ་འོ་དོ་ཙོགས་ལ་དེ་ནི་བདེན་པའི་མ་དེ་ནི་མ་མང་པོ་ཞིག་དེ་ནི་བསྟོད་པ་མཛད་དེ་ཡོད་ཀྱག། ད་ཡུལ་དེ་ཡག་ཡང་ཨི་ཀ་ང་ཏང་འཕྲོ་ཆུང་ཆུང་ཅིག་ཞུ་ན་སྔོན་མ་ངའི་རྗེ་བཙུན་སྒྲོལ་མའི་མཛད་རྣམ་ཟ་ནས་གསུང་ཐིག་ཡོད། དེའང་ང་ཏང་ཙ་པིག་ཞུ་ན་སྔོན་མ་སྔོན་མ་དེ་ནས་རྗེ་བཙུན་སྒྲོལ་མ་དེ་ནས་བསྐལ་པ་དཔག་ཏུ་མེད་པའི་སྔོན་རོལ་ནས་དེ་ནས་འཇིག་རྟེན་གྱི་ཁམས་སྣ་ཚོགས་ཞུ་མཁན་པའི་འཇིག་རྟེན་གྱི་ཁམས་སྣ་ཚོགས་འོད་ཞུ་མཁན་པ་དེ་ནས་སངས་རྒྱས་རྔ་སྒྲ་ཞུ་མཁན་ཅིག་བྱོན་ཀྱག་པ་ལེ། ད་ཡང་བསྐལ་པ་དཔག་ཏུ་མེད་པ་ཟེར་ན་སྔན་མ་ད་ཧ་ལ་ལེ། ཨི་བསྐལ་པའི་ནང་མེན་ན་ལེ་བསྐལ་པ་སྔན་མའི་ནང་ང་། འོ་དེ་དུས་ལ་དེ་ནས་སངས་རྒྱས་རྔ་སྒྲ་འཛམ་བུ་གླིང་དུ་བྱོན་པའི་དུས་ལ་དེ་དུས་སུ་དེ་ནས་རྗེ་བཙུན་སྒྲོལ་མ་བུ་མོ་ཡེ་ཤེས་ཟླ་བ་གྱུར་ཀ་ཡེ་ཤེས་ཟླ་བ་ཧ་ལ་ལེ། ཡེ་ཤེས་ཟླ་བ་ཞུ་མཁན་པོ་བ་གྱུར་རེ་དུས་ལ་ བུ་མོ་དེ་ནི་འོ་དེ་དེ་བཞིན་གཤེགས་པ་རྔ་སྒྲའི་དྲུང་ནས་བྱང་ཆུབ་མཆོག་ཏུ་སེམས་བསྐྱེད་ཐུགས་བསྐྱེད་ད་མཛད་ཀྱག་པ་ལེ། ཐུགས་བསྐྱེད་ད་མཛད་ཟ་ནེ་ཅི་མོལ་ལ་མཛད་ཀྱག་ཟེར་ན་ནམ་ཞིག་ཚུགས་པ་འི་འཁོར་བ་ཧ་ལ་འཁོར་བ་མི་སྟོངས་འཁོར་བ་མི་ཚར་འཁོར་བའི་སེམས་ཅན་མི་ཚར་དེ་དེ་བར་དུ་བུད་མེད་ཧ་ལ་ང་བུད་མེད་ཀྱི་དེ་ནི་བུ་མོའི་དེ་ནི་ལུས་ལ་བརྟེན་ཏེ་དེ་ནི་ངའི་འི་སེམས་ཅན་ཚང་མའི་འགྲོ་དོན་ཅོ་ཨིན་མོལ་ཏེ་པ་དམ་བཅའ་མཛད་ཀྱག་ཞུ་ཡ་ནོག་ལེ་ད། པྲོ་མིས་མཛད་ཀྱག་ཞུ་ཡ་ནོག་ད་སངས་རྒྱས་རྔ་སྒྲའི་མདུན་ནས། འི་འཁོར་བའི་སེམས་ཅན་ཚང་མ་འཁོར་བའི་འདམ་ཡང་ནི་ང་ནམ་ཞིག་ཚུགས་པ་ཕིང་མི་ཚར་ཏེ་དེ་བར་དུ་ང་བུ་མོའི་སྐྱེ་བ་ནས་ན་མཛད་དེ་ངའི་འགྲོ་དོན་ཅོ་ཨིན་མོལ་ཏེ་དམ་བཅའ་ཆེན་པོ་ཡོད། འོ་དེ་སྐྱོད་པ་སང་འོ་དེ་དེ་བཞིན་གཤེགས་པ་ཁོང་ངི་ཞལ་ནས་ཀྱང་དེ་ནི་མཐར་བྱང་ཆུབ་ཏུ་འོ་ལེ་བྱང་ཆུབ་དེ་ནི་བྱང་ཆུབ་ཏུ་མངོན་དུ་བྱས། འོ་དེ་ནི་བྱང་ཆུབ་ཏུ་མངོན་དུ་བྱས་ད་སངས་རྒྱས་སྒྲུབ་ཅེས་སི་ཕི་ཡ་ཏེ་ཅིག་ག་མཛད་ཟ་ནེ་ཏེ་ཚེ་ན་ཡང་སྒྲོལ་མ་ཞེས་པའི་མཚན་འོ་ཏེ་ཟ་ནེ་ཏེ་ནེ་སྒྲོལ་མ་ཞུ་ཁན་ནི་མཚན་ཅན་དུ་གྱུར་བ་ལུང་བསྟན་ན་མཛད་ཀྱག་ཞུ་ཁན་བོ་ཏེ་ང་ལང་ང་ཏང་ཨིན་ན་ཞུས་ཏེ་ན་ལ་སོགས་ཏེ་ནེ་མདོ་རྒྱུད་ཀྱི་སྐབས་མདོ་དང་རྒྱུད་དི་སྐབས་ལ་འི་ཚང་མ་ཡོང་ང་ནོག་པོ་དང་། འོ་ད་ཏེ་ན་ཙོགས་ལ་ཏེ་ལྟ་ཏེ་ནེ་རྗེ་བཙུན་སྒྲོལ་མ་སྔར་ཐུགས་བསྐྱེད་པ་ལྟར་སྔན་མ་ད་ཁོང་ངི་ཏེ་ནེ་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་བསྐྱེད་ད་ཙོགས་ལ་ཏེ་ནེ་སྤྱན་རས་གཟིགས་ཀྱིས་ཏེ་ནེ་སྐྱེ་ཕྲེང་ཕལ་མོ་ཆེ་མང་ཆེ་བ་སྐྱེ་བའི་ཕྲེང་བ་དང་ང་ཏང་ཟེར་ན་སྐྱེས་རབས་མང་ཆེ་བའི་ནང་ཏེ་ཕན་ཚུན་འབྲེལ་བ་ཡོད་པ་དང་། ཏེ་ནེ་ཡང་སྔོན་འཕགས་པའི་ཡུལ་དུ་ཏེ་ནེ་ཡང་ང་ཏང་རྒྱ་གར་འཕགས་པའི་ཡུལ་དུ་རྒྱལ་རིགས་ཀྱི་སྲས་རྒྱལ་པོའི་རིགས་སི་ཏེ་ནེ་སྲས་སུ་སྐུ་འཁྲུངས་པ་སོགས་ཀྱི་སྐབས་དུས་ལ་ཡང་རྗེ་བཙུན་སྒྲོལ་མ་ཡང་ཏེ་ནེ་ཡུམ་དང་ཧ་ལ་ལེ། ཡ་ཡུམ་དང་ཡང་ན་བཙུན་མོའི་རྣམ་པར་བར་བར་ལ་ཡུམ་མི་རྣམ་པར་བར་བར་ལ་བཙུན་མོའི་རྣམ་པར་ཕེབས་ཏེ་ཏེ་ནེ་འགྲོ་དོན་མཛད་ཅེས་པོ་ཏེ་ནེ་སྐྱེས་རབས་ང་ཏང་མང་པོ་ཞིག་ན་རང་རང་སོ་སོའི་སྐྱེས་རབས་ཀུན་ནི་ནང་ཏེ་ནེ་གསལ་པོ་ང་ཏང་ཏེ་བིང་ང་ནོག་མོལ་ཏེ་ནོག། ད་ཏེའི་ཕི་ཡ་ཏེ་ནེ་ཡང་སྐྱེས་རབས་མ་མང་པོ་འདུག་ཧ་ལ་ལེ། ཁོང་ཏེ་སྐྱེས་རབས་སྐྱེ་བ་ནས་ན་མཛད་ཁན་དཔེར་ན་རྗེ་བཙུན་སྒྲོལ་མ་དང་འཕགས་པ་སྤྱན་རས་གཟིགས་ཀྱི་བར་ལ་ཏེ་ད་ཀ་ཟུག་ག་མཚམས་མཚམས་མ་ཀ་ཟུག་གི་སྐྱེ་བ་ནས་ན་རྗེ་བཙུན་སྒྲོལ་མའི་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཅིག་ག་མཛད་ཅེས་ལ་སྐྱེ་བ་ནས་ན་མཛད་ཁན་དང་། ད་ཅི་ནང་མེད་ནང་ད་རྗེ་བཙུན་སྒྲོལ་མ་ཡང་ཏེ་ནེ་ཡུམ་གྱི་ཚུལ་དུ་སྐྱེ་བ་ནས་ན་བཙུན་མོའི་ཚུལ་དུ་སྐྱེ་བ་ནས་ན་མཛད་ཁན་དང་། འོ་ཟུག་ག་ཏེ་ནེ་མ་མང་པོ་ཞིག་འདུག། སྐྱོད་པ་སང་འི་བོ་ཏེ་ནེ་ང་ཏང་རྗེ་བཙུན་སྒྲོལ་མ་དང་ཏེ་ནེ་དག་ས་འཕགས་པ་སྤྱན་རས་གཟིགས་ཀྱི་བར་ལ་ཏེ་ནེ་འབྲེལ་བ་ཡོད་ཚུལ་བོ་འོ་ཟུག་ཞིག་ཨིན་ནོག་ཧ་ལ་ལེ། ད་དེ་རིང་ཙམ་ཞིག་ཨིན། ཇུ་ལེ། ཏེ་ནེ་ཐུགས་རྗེ་ཆེ་ཞུ་ཅེས་ཨིན།